ନାହିଁ ସଙ୍ଗେ। ମା ଶାଶୁ ନଣନ୍ଦ କେହି ନାହିଁ ସଙ୍ଗେ। ରାଧାଙ୍କୁ ଭେଟିଲେ ଏକାନ୍ତ ଯୋଗେ। ଧରି ଦୁତି କର ନେଇ ନିଜକୁ ନମ କର, ନମ କର। ସତୀ ଆସନ ଦେଖିଲେ ନମ କର। ଯେ ମକର ହୋ। ହଁ, ହଁ। ତମେ କେନ୍ ଭଲିଟେ ହଉଛେ ଭାଇ। ଭଲେ ତ ଲୋ ମକର, ଭଲେ ତ। ଏ, ତମର ଆଡ଼େ ବନେ ବନେ କାଁ ବୋଲୁଛେ? ହଁ, ଆମର ଆଡ଼େ ବନେ ବନେ, ତମର ଆଡ଼େ ବନେ ବନେ କାଁ ବୋଲୁଛେ? ମା, କାଁ କହିବି? ଘର ଯାଉଛେ ନା ଗୋ? ହଁ। ବର୍ଷା ହଉଛେ, ଚୋର ଦୋର କରୁଛେ ଆମରଟା ନା ଗୋ? ଚାଲି ବୁଲି ବି ନାଇଁ ହେବାର୍ କେ। ଫଟ ଖସରା ଲାଗି। ଯେ ମକର ହୋ। ହଁ, ହଁ। ଏ, ଗୁଟେ କଥାଟେ ପଚରାବି ବୋଲୁଛେ। କାଏଁ କଥା ପଚରାବ? ଏ, ସେ ବିଶାଖା ଘର କେନ୍ତା ହେଇଛନ୍ ବୋଲୁଛେ? ମାମୁଁ ଗୋ, ସେମାନେ କେନ୍ତା ହେଇଛନ୍ କହିଦିଅ ତ ଟିକେ। ସେମାନେ ଭଲ୍ ଅଛନ୍ ଗୋ। ସତେ? ହଏ, ହଏ। ଆର୍ ସେ ଲଲିତା ଘର କେନ୍ତା ହେଇଛନ୍? ସେମାନେ ତ ଟିକେ ଭଲ୍ ଅଛନ୍। ସତେ? ଏ ମକର, ଇଆଡ଼େ ଆସ। କାଁ ହେଲା? ଆର୍ ଗୁଟେ କଥା ପଚରାବି ବୋଲୁଛେ। କୁହ ତ। ସେ ମୋର୍ ଭଞ୍ଜା ଘର କେନ୍ତା ହେଇଛନ୍ ବୋଲୁଛେ? ମାମୁଁ ଗୋ, ତାକର୍ ଭଞ୍ଜା କଥା ପଚରଉଛନ୍। ନା ଗୋ, ରଜ ଖାଇକି ଗଛ ଲେଖେନ୍ ବଢ଼ଲେ ନ। ସେ ତ ଛୁଟିଆଟେ ଥିଲେ। କେନ୍ ଛୁଟିଆ? ହାଁ? ହେ ଆମର ଗଲୁଆ ବନ୍ଧେ, ଇ ଫାଲୁ ସେ ଫାଲକେ, ସେ ଫାଲୁ ଏ ଫାଲକେ ହଉଛି ପିଲା। ସତେ? ହଏ। ହେନ୍ତା କାଁ? ହଏ ଗୋ। ଯେ ମକର ହୋ। ହଁ, ହଁ। ଇ ଶ୍ରାବଣ ଚାରି ଆଖି ବାଜୁଛେ ମାଦଲ ମୋର୍ ବଉଲ, ବଉଲ, ମୋର୍ ବଉଲ। ହଇଲ ଦୂତୀ, ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ମକର ହୋ। ଏ ମକର, କାଁ ହେଲା ବୋଲୁଛେ? କାଁ ହେତି ଲୋ? ଶୁନୁଛେ। କାଣା କାଣା ଖାଇ ଦେଇଛ କାଁ? ହଏ। ମକର ହୋ। ଇ ଶ୍ରାବଣ ଚାରି ଆଖି ବାଜୁଛେ ମାଦଲ ମୋର୍ ବଉଲ, ବଉଲ, ମୋର୍ ବଉଲ। ଇ ଶ୍ରାବଣ ଚାରି ଆଖି ବାଜୁଛେ ମାଦଲ ମୋର୍ ବଉଲ, ବଉଲ, ମୋର୍ ବଉଲ। ହଇଲ ଦୂତୀ, ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ଦୂତୀ, ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ମାଟି ବାସନ ତେଲ ମାରୁଛେ କହର ମୋର୍ ବଉଲ, ବଉଲ, ମୋର୍ ବଉଲ। ଆର୍ ମାଟି ବାସନ ତେଲ ମାରୁଛେ କହର ମୋର୍ ବଉଲ, ବଉଲ, ମୋର୍ ବଉଲ। ହଇଲ ଦୂତୀ, ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ଦୂତୀ, ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ମକର ହୋ, ହେ ମକର। ହଁ, ହଁ। ଆର୍ ଦିକେ ଜାନି ଟାଣି ଟାଣି 12 ହାତ ଶାଢ଼ୀ ପିନ୍ଧି ଦେଇଛ, ହଇଲ ଦୂତୀ ନାଇଁ ଦିଶୁଛେ ରେଡ଼ି। ଆର୍ ଦିକେ ଜାନି ଟାଣି ଟାଣି 12 ହାତ ଶାଢ଼ୀ ପିନ୍ଧି ଦେଇଛ, ହଇଲ ଦୂତୀ ନାଇଁ ଦିଶୁଛେ ରେଡ଼ି। ଆର୍ କେଭେ ନାଇଁ କଲା ତୁମର, କେଭେ ନାଇଁ କଲା ତୁମର ଲହର ଜପର। ପ୍ରେମ ହୁଅ। କାହିଁ ଆସିଛେ କହିବେନି? ହେନ୍ତା କାଁ? ସତେ। ଏ ମା ଗୋପିକା ବୋଇଲେ ଶୁଣ ଲୋ ସହି, ଗୁପତ କଥାଏ କହିବି ମୁହିଁ, ଗୁପତ କଥାଏ କହିବି ମୁହିଁ। ଏ ମା ଗୋପିକା ବୋଇଲେ ଶୁଣ ଲୋ ସହି, ଗୁପତ କଥାଏ କହିବି ମୁହିଁ, ଗୁପତ। କାଁ ହେଲା? ଏ ଗୁପତ କଥା ବୋଲେ ମୋର୍ କାନ୍ ତଲେ କଲେ ସତେ କାଁ? ହଏ, ହଏ। ତୁମର ଶାଶୁ ନନ୍ଦକେ ଏନ୍ତା ହିଁ ଦୋଷ। ହଏ, ମୋର୍ ଡର ଲାଗ୍ସି। ହେନ୍ତା ହେଲେ ଏକେ ଆସ। ଯେ ମକର ହୋ। ହଁ। ଆର୍ ମତେ ପେଶିଛନ୍ତି ନନ୍ଦ ନନ୍ଦନ। ହଏ, ମତେ ପେଶିଛନ୍ତି ନନ୍ଦ ନନ୍ଦନ, ତୁମର ଠାରୁ ତାଙ୍କର ଭଲିଛି ମନ, ଶୀତ ତୁଙ୍ଗେ ସାରେ ସାର। ମକର ହୋ, ଆନନ୍ଦ ସୁତ ସଙ୍ଗେ ବିହରେ ମୁଁ ରଙ୍ଗେ ରାଧିକେ, ମୋ ରାଧିକେ। କେତେ ପୂର୍ବ ଭାଗ୍ୟ ଥିଲା ତୋର ଲୋ ମକର। ଯେ ମକର ହୋ, ମୁଇଁ କାଁ ବୋଇଲି ନାଇଁ ବୁଝି ପାରଲ କାଁ ବୋଲୁଛେଁ? ନାଇଁ ବୁଝି ପାରଲି। ନାଇଁ ବୁଝି ପାରଲ? ନାଇଁ। ଏ ମା ଦୂତିକା ବୋଇଲେ ଶୁଣ ଲୋ ସହି, ଗୁପତ କଥାଏ କହିବି ମୁହିଁ, ଗୁପତ କଥାଏ କହିବି ମୁହିଁ। ଆର୍ ମତେ ପେଶିଛନ୍ତି ନନ୍ଦ ନନ୍ଦନ, ଆର୍ ମତେ ପେଶିଛନ୍ତି ନନ୍ଦ ନନ୍ଦନ, ତୁମର ଠାରେ ତାଙ୍କର ବୋଲିଛି ମନ, କେତେ ପୁରୁଷର ସାର। ଆଗୋ ନନ୍ଦ ସୁତ ସଙ୍ଗେ ବିହରି ରଙ୍ଗେ ରାଧିକେ, ମୋ ରାଧିକେ। କେତେ ପୂର୍ବ ଭାଗ୍ୟ ଥିଲା ତୋର ଲୋ ମକର। ଭାଇ ଖାଇ। ଭାଇ ଖାଇ। ଭାଇ ଖାଇକେ ଦେଖ, କେନ୍ତା ହେଇ ମରୁଛି ଯେ। ଆଗୋ! କାଁ ହେଲା? ଭଜା ଖାଇ ପଛେ ବଲବୁ, ଭାଇ ଖାଇ ନାଇଁ ବଲବୁ। କାଁ ହେଲା? ଭିତରେ ଭାଇ ଗୁଟେ ନବୁ। ଇଟା ମୋର୍ ଗୁଟେ ନି ଭାଇ। କାଁ କରମୁ ସେଟା? ଭଜା ଖାଇ ବୋଇଲେ, ଇଆଡୁ ଗଲା ନା ଯେନ୍ ଆଡଜଷ୍ଟ କରିକି ଧରିକି ଯିବା। ସତେ? ହଏ! ଭାଇ ଖାଇ ତ ଯେନ୍ ଗାଁକେ ଗଲେ ଗୁଟେ ଗୁଟେ ଲମ୍ବାଉଛେ। ହଏ, ହଏ। ତାର ଚେହେରା ହେନ୍ତା ଜଣା ପଡୁଛେ। ସତେ? ହଏ!